ສຳຫຼວດ ແລະ ອອກແບບລາຍລະອຽດ ໂຄງການປັບປຸງ ແລະ ກໍ່ສ້າງຖະໜົນສາຍບ້ານຮວກ ຈັງຫວັດພະເຍົາ, ເມືອງຄອບ, ເມືອງຊຽງຮ່ອນ ແລະ ເມືອງຄອບ, ບ້ານປາກຄອບ, ບ້ານກ້ອນຕື້ນ, ສປປ ລາວ. ສຳນັກງານຄວາມຮ່ວມມືພັດທະນາເສດຖະກິດກັບປະເທດເພື່ອນບ້ານ ແລະ ສປປ ລາວ ໄດ້ເຫັນຊອບຮ່ວມກັນໃຫ້ດຳເນີນການສຳຫຼວດ ແລະ ອອກແບບລາຍລະອຽດແນວເສັ້ນທາງ ຊ່ວງບ້ານຮວກ ຈັງຫວັດພະເຍົາ ເຖິງເມືອງຄອບ, ເມືອງຊຽງຮ່ອນ ແລະ ເມືອງຄອບ, ບ້ານປາກຄອບ, ບ້ານກ້ອນຕື້ນ, ລວມທັງປັບປຸງຖະໜົນພາຍໃນເມືອງຄອບ ແລະ ເມືອງຊຽງຮ່ອນ, ໄລຍະທາງລວມທັງໝົດປະມານ 110 ກິໂລເມດ. ແນວເສັ້ນທາງໂຄງການດັ່ງກ່າວ ເປັນສ່ວນທີ່ເຊື່ອມໂຍງກັບປະເທດໄທ ແລະ ເປັນໂຄງຂ່າຍເຊື່ອມໂຍງກັບຖະໜົນສາຍອື່ນໆໃນ ສປປ ລາວ, ຊຶ່ງຈະເປັນການເປີດປະຕູລະຫວ່າງປະເທດໄທ ແລະ ສປປ ລາວ ໃນດ້ານການຂົນສົ່ງສິນຄ້າ, ການຄ້າຊາຍແດນ, ການລົງທຶນ ແລະ ການທ່ອງທ່ຽວຂອງທັງສອງປະເທດຕໍ່ໄປ. ລັກສະນະໂຄງການ ເປັນການສຳຫຼວດ ແລະ ອອກແບບລາຍລະອຽດ ປັບປຸງແນວເສັ້ນທາງເດີມຈາກຖະໜົນລູກລັງ ໃຫ້ເປັນຜິວຈະລາຈອນລາດຢາງຂະໜາດສອງຊ່ອງຈະລາຈອນ, ລວມທັງປັບປຸງຖະໜົນພາຍໃນເມືອງຄອບ ແລະ ເມືອງຊຽງຮ່ອນ ໂດຍໃຫ້ເໝາະສົມກັບສະພາບພູມິປະເທດ, ໂຄງຂ່າຍຖະໜົນ ແລະ ປະລິມານການຈະລາຈອນໃນອະນາຄົດ, ພ້ອມລະບົບລະບາຍນ້ຳ, ລະບົບໄຟຟ້າແສງສະຫວ່າງ ແລະ ສ່ວນປະກອບອື່ນໆທີ່ຈຳເປັນ ເພື່ອໃຫ້ສາມາດອຳນວຍຄວາມສະດວກ, ລວດເລັວ ແລະ ຄວາມປອດໄພໃນການເດີນທາງ ໃຫ້ມີປະສິດທິພາບສູງສຸດ. ແນວເສັ້ນທາງເຊັກຊັນ A ແນວເສັ້ນທາງເຊັກຊັນ A ໄລຍະທາງ 62.6 ກິໂລເມດ, ມີຈຸດເລີ່ມຕົ້ນທີ່ທາງຫຼວງໝາຍເລກ 1093 ຈາກບ້ານຮວກ ອຳເພີພູຊາງ ຈັງຫວັດພະເຍົາ ມຸ່ງໜ້າໄປທາງທິດຕາເວັນອອກ ເຂົ້າສູ່ ສປປ ລາວ ທີ່ບ້ານປາງມອນ ບໍລິເວນກິໂລເມດທີ 2+200 ຊຶ່ງຈະເປັນຈຸດປ່ຽນທິດທາງຈະລາຈອນ ຈົນເຖິງບໍລິເວນກິໂລເມດທີ 3+000 ຈະເປັນຕຳແໜ່ງກໍ່ສ້າງດ່ານພົມແດນຖາວອນຂອງ ສປປ ລາວ. ແນວເສັ້ນທາງຈະຜ່ານພື້ນທີ່ລູກເນີນ ສະຫຼັບກັບພື້ນທີ່ພູເຂົາ ຈົນເຖິງບໍລິເວນກິໂລເມດທີ 3+600 ເຖິງກິໂລເມດທີ 5+000 ຈະເປັນພື້ນທີ່ລາບ ຜ່ານເຂດໝູ່ບ້ານ. ຕໍ່ຈາກນັ້ນ ແນວເສັ້ນທາງຈະຜ່ານພື້ນທີ່ພູເຂົາສູງຊັນ ແລະ ແນວເສັ້ນທາງເດີມຄົດຄ້ຽວໄປມາ, ລວມທັງມີຄວາມລາດຊັນສູງ, ຈຶ່ງໄດ້ມີການພິຈາລະນາປັບແກ້ແນວເສັ້ນທາງເດີມ ທັງໃນແນວລາບ ແລະ ແນວດິ່ງ ບໍລິເວນກິໂລເມດທີ 5+000 ເຖິງກິໂລເມດທີ 8+900. ຕໍ່ຈາກນັ້ນ ແນວເສັ້ນທາງຈະຜ່ານພື້ນທີ່ລາບໃນເຂດໝູ່ບ້ານບໍລິເວນກິໂລເມດທີ 11+000 ແນວເສັ້ນທາງຈະລັດເລາະໄປຕາມຖະໜົນເດີມ ແລະ ມີສະພານຂ້າມຫ້ວຍນາບອນ ທີ່ກິໂລເມດທີ 13+487 ຄວາມຍາວ 60 ເມດ. ແນວເສັ້ນທາງຈະຜ່ານພື້ນທີ່ລາບສະຫຼັບກັບລູກເນີນ ແລະ ຜ່ານເຂດເທດສະບານເມືອງຄອບ ບໍລິເວນກິໂລເມດທີ 18+000 ແລະ ມີສະພານຂ້າມຫ້ວຍນ້ຳຄອບ ທີ່ກິໂລເມດທີ 19+039 ຄວາມຍາວ 60 ເມດ. ຕໍ່ຈາກນັ້ນ ແນວເສັ້ນທາງຈະຜ່ານພື້ນທີ່ພູເຂົາສູງຊັນ ສະຫຼັບກັບລູກເນີນ, ຊຶ່ງໄດ້ມີການພິຈາລະນາປັບແກ້ແນວເສັ້ນທາງເດີມ ທັງໃນແນວລາບ ແລະ ແນວດິ່ງ ຕັ້ງແຕ່ກິໂລເມດທີ 23+800 ເຖິງກິໂລເມດທີ 26+300 ແລະ ມີສະພານຂ້າມຫ້ວຍນ້ຳໂປດ ທີ່ກິໂລເມດທີ 32+522 ຄວາມຍາວ 60 ເມດ. ແນວເສັ້ນທາງຈະຜ່ານພື້ນທີ່ພູເຂົາສູງຊັນອີກຄັ້ງ ແລະ ຄົດຄ້ຽວໄປມາ, ຈຶ່ງໄດ້ພິຈາລະນາປັບແກ້ແນວເສັ້ນທາງເດີມ ຕັ້ງແຕ່ກິໂລເມດທີ 33+200 ເຖິງກິໂລເມດທີ 35+500 ແລະ ມີສະພານຂ້າມຫ້ວຍຕາເຫຼວ ທີ່ກິໂລເມດທີ 35+731 ຄວາມຍາວ 80 ເມດ. ແນວເສັ້ນທາງຈະຜ່ານພື້ນທີ່ພູເຂົາສູງຊັນ ແລະ ຄົດຄ້ຽວໄປມາ, ຈຶ່ງໄດ້ພິຈາລະນາປັບແກ້ແນວເສັ້ນທາງເດີມເປັນຊ່ວງໆ ຕັ້ງແຕ່ກິໂລເມດທີ 36+000 ເຖິງກິໂລເມດທີ 48+600 ໂດຍຈະມີສາລາຊົມວິວ ບໍລິເວນດອຍອູຟ້າ ທີ່ກິໂລເມດທີ 41+575 ດ້ານຂວາທາງ ແລະ ມີສະພານຂ້າມຫ້ວຍນ້ຳງື່ມ ທີ່ກິໂລເມດທີ 46+503 ຄວາມຍາວ 60 ເມດ. ແນວເສັ້ນທາງຈະຜ່ານພື້ນທີ່ລາບໃນເຂດໝູ່ບ້ານ ຕັ້ງແຕ່ກິໂລເມດທີ 48+600 ແລະ ຜ່ານເຂດເທດສະບານເມືອງຊຽງຮ່ອນ ບໍລິເວນກິໂລເມດທີ 59+400 ແລະ ສິ້ນສຸດທີ່ກິໂລເມດທີ 62+600. ແນວເສັ້ນທາງເຊັກຊັນ B ແນວເສັ້ນທາງເຊັກຊັນ B ໄລຍະທາງ 24.62 ກິໂລເມດ, ມີຈຸດເລີ່ມຕົ້ນທີ່ເມືອງຄອບ ທີ່ກິໂລເມດທີ 18+700 ຂອງແນວເສັ້ນທາງເຊັກຊັນ A. ແນວເສັ້ນທາງຈະມຸ່ງໜ້າໄປທາງທິດເໜືອຕາມຖະໜົນເດີມ, ຜ່ານພື້ນທີ່ລາບໃນບໍລິເວນຊຸມຊົນຂ້າງທາງ, ສະຫຼັບກັບພື້ນທີ່ລູກເນີນ ແລະ ພູເຂົາສູງເປັນຊ່ວງໆ, ໂດຍມີການພິຈາລະນາປັບແກ້ແນວເສັ້ນທາງເດີມ ທັງໃນແນວລາບ ແລະ ແນວດິ່ງ ບໍລິເວນກິໂລເມດທີ 1+700 ເຖິງກິໂລເມດທີ 3+800, ກິໂລເມດທີ 4+200 ເຖິງກິໂລເມດທີ 4+900 ແລະ ມີສະພານຂ້າມຫ້ວຍຜາທີ່ກິໂລເມດທີ 4+795 ຄວາມຍາວ 80 ເມດ. ແນວເສັ້ນທາງຈະຜ່ານພື້ນທີ່ລູກເນີນ ແລະ ຊຸມຊົນສອງຂ້າງທາງເປັນໄລຍະໆ ແລະ ມີສະພານຂ້າມຫ້ວຍຫານທີ່ກິໂລເມດທີ 8+950 ຄວາມຍາວ 20 ເມດ. ການປັບແກ້ແນວເສັ້ນທາງເດີມ ທັງໃນແນວລາບ ແລະ ແນວດິ່ງ ຈະມີເປັນຊ່ວງໆ ຕາມຄວາມຈຳເປັນ ຈົນເຖິງບ້ານປາກຄອບ ບໍລິເວນກິໂລເມດທີ 19+000. ຕໍ່ຈາກນັ້ນ ແນວເສັ້ນທາງຈະບ່ຽງອອກຈາກແນວເສັ້ນທາງເດີມ ໄປທາງທິດຕາເວັນຕົກສຽງເໜືອ, ຜ່ານພື້ນທີ່ລາບ ສະຫຼັບກັບລູກເນີນ ລຽບແມ່ນ້ຳໂຂງຝັ່ງຕາເວັນຕົກ ແລະ ມີສະພານຂ້າມຮ່ອງນ້ຳທຳມະຊາດທີ່ກິໂລເມດທີ 20+018, ກິໂລເມດທີ 20+816, ກິໂລເມດທີ 21+090 ຄວາມຍາວ 20 ເມດ, ສະພານຂ້າມຮ່ອງນ້ຳທຳມະຊາດ ກິໂລເມດທີ 21+559 ແລະ ສະພານຂ້າມຫ້ວຍນ້ຳໂຊະທີ່ກິໂລເມດທີ 22+921 ຄວາມຍາວ 60 ເມດ. ແນວເສັ້ນທາງສິ້ນສຸດທີ່ບ້ານກ້ອນຕື້ນ ທີ່ກິໂລເມດທີ 24+618.